ດັ່ງນັ້ນເພິ່ນຈຶ່ງວ່າ ມາຮອດລາວວຽງຈັນແລ້ວ ມາຮອດຫຼວງພະບາງແລ້ວ ເພິ່ນກໍຂໍຮ້ອງໃຫ້ລັດຖະບານສ້າງຄວາມຖືກຕ້ອງປອງດອງ. ເຈົ້າສຸວັນນະພູມາກໍສະໜອງຕາມນັ້ນ ເຊີນພວກມັນເຂົ້າມາ ເຊີນພວກມັນເຂົ້າມາໃດ໋. ຖ້າຫາກວ່າລາວບໍ່ປະກາດເປັນກາງ ຂະເໝນກໍບໍ່ເສຍ ຫວຽດນາມໃຕ້ກໍບໍ່ເສຍ. ເປັນຫຍັງ? ຖ້າລາວບໍ່ປະກາດເປັນເຂົ້າຝ່າຍອາເມລິກາຫັ້ນນະ ເຂົາຕັ້ງຖານທັບຢູ່ແຂວງສະຫວັນນະເຂດ ຕັດເສັ້ນຊາຍແດນ ມຶງຕາຍ ມຶງມາບໍ່ໄດ້. ອາເມລິກາກໍຈະບໍ່ໄດ້ເສຍຫຼາຍແບບນີ້. ຫວຽດນາມເໜືອກໍຈະລົງສູ່ຫວຽດນາມໃຕ້ບໍ່ໄດ້. ຍ້ອນສຸວັນນະພູມາປະກາດເປັນກາງ ແລ້ວເປີດທາງໃຫ້ໂຮຊິມິນເທຣວ ຫວຽດນາມເໜືອຂົນທະຫານທັງເວັນທັງຄືນລົງໄປສູ່ຫວຽດນາມໃຕ້. ຫວຽດນາມໃຕ້ເຂົາກໍເອົາບໍ່ຢູ່ແຫຼະ ເພາະມັນມາທາງລາວ ມາທາງຂະເໝນພີ້ ຕີລອບຫຼັງພຸ້ນ ລົງໃສ່ລາວໄປສູ່ຂະເໝນ ແລ້ວຕີເຂົ້າທາງໃຕ້ພຸ້ນ ຕີໃສ່ງ່ອນໂລດ. ອັນນີ້ໄດ້ຮັບການເມີນເສີຍຈາກລັດຖະບານສຸວັນນະພູມາ ຈົນວ່າທ້າຍມາພີ້ຈັ່ງຮູ້ເມື່ອວ່າ ຖ້າເຮົາບໍ່ຖິ້ມລະເບີດໃສ່ເຂົາ ເຂົາກໍລຸກລານເຮົາ ເຂົາກໍເຂົ້າມາຕີເຮົາໃດ໋. ໄປເບິ່ງໂລດ ຄັນບໍ່ແມ່ນ ຄັນສຸວັນນະພູມາບໍ່ໄດ້ເວົ້າໃຫ້ເຕະປາກນີ້ ພີ່ນ້ອງ ມີວິດີໂອພ້ອມ. ນີ້ແຫຼະຄວາມຈິງ. ຖ້າເຮົາບໍ່ຖິ້ມລະເບີດໃສ່ເຂົາ ເຂົາກໍເຂົ້າມາຕີເຮົາ ນັ້ນ. ແຕ່ມັນລ້າໄປແລ້ວ ມັນເລດໄປແລ້ວ ມັນຊ້າສວຍໄປແລ້ວ. ໄດ້ຍ້ອນການຕົວະ ໄດ້ຍ້ອນການຫຼອກ ໄດ້ມາແລ້ວ. ເວລາໄດ້ອຳນາດມາ ຊິເອົາລູກຊາຍຂຶ້ນມາໃດ໋. ທ້າວທອງຫຼ້ອຍຊິເອົາລູກຊາຍຂຶ້ນມາ ຊິເອົາລູກຊາຍຂຶ້ນມາສູ່ອຳນາດ ພີ່ນ້ອງ. ຊິສ້າງຂຶ້ນມາແທນເພິ່ນໃດ໋. ທ້າວສອນໄຊກໍຊິສ້າງລູກຊາຍຂຶ້ນມາແທນໃດ໋. ຊິສືບທອດອຳນາດແບບເກົາຫຼີເໜືອໃດ໋. ແບບບັກກິມເອົາລູກສາວຊິຂຶ້ນມາເປັນປະທານປະເທດຕໍ່ໄປນີ້ນະ. ບັກທອງລຸນກໍຊິເອົາລູກຊາຍ. ຊິເອົາລູກຊາຍມາຢູ່ໃນອຳນາດ ພີ່ນ້ອງ. ທ້າວທຸງລິນ ສີສຸລິດ ລູກຊາຍເພິ່ນຊື່ທ້າວທອງລີ. ທ້າວທອງລີ ເມຍຫຼິ້ນປູ, ນາມສະກຸນເມຍຫຼິ້ນປູ. ທ້າວທອງລີ ນາມສະກຸນເມຍນອນນຳປູ. ໄດ້ຮັບເລືອກຕັ້ງເປັນເລຂາຄະນະພັກພຸ້ນໃດ໋, ສູນກາງຊາວໜຸ່ມພຸ້ນໃດ໋, ປະຊາຊົນປະຕິວັດລາວພຸ້ນໃດ໋. ຫຼຽວເບິ່ງໜ້າມັນຄັກໆ ເບິ່ງດູພີ່ນ້ອງ. ຈັບປຶ້ມແດງ, ຈັບປຶ້ມແດງໂຊວຽດ, ບໍ່ແມ່ນຈັບປຶ້ມແດງຣັດເຊຍເດ້, ຈັບປຶ້ມແດງໂຊວຽດ. ມັນເປັນຄອມມິວນິດກວ່າໂຊວຽດ ພີ່ນ້ອງ. ນີ້ ບັກທອງລີ ນາມສະກຸນເມຍນອນນຳປູ. ນີ້ ອັນນີ້ຄືຄວາມຈິງ ພີ່ນ້ອງ. ມັນຕັ້ງກັນຂຶ້ນມາແບບນີ້, ມັນສ້າງກັນຂຶ້ນມາແບບນີ້ ພີ່ນ້ອງ. ດັ່ງນັ້ນ ການສືບທອດອຳນາດອັນນີ້ ພວກເຮົາຈະໃຫ້ມັນເປັນບໍ່? ຈະໃຫ້ມັນໄປບໍ່ແບບນີ້ນະ? ຈະຍອມຮັບມັນໄດ້ບໍ່ແບບນີ້ນະ? ບັກເມຍນອນນຳປູ, ບັກເມຍນອນນຳພໍ່ໂຕເອງ. ມຶງສົມຂຶ້ນຈະມາເປັນອຳນາດເຫຼີ? ໄອ້ໜ້າດ້ານ, ໄອ້ໜ້າມຶນ. ນາມສະກຸນແປກລະບໍ່? ມັນນາມສະກຸນແປກພວກນີ້ນະ, ກໍພວກຜີໝໍ້ນະລົກ. ໝໍ້ນະລົກແຕກມັນອອກມາ. ໝໍ້ນະລົກ ນາມສະກຸນທອງຫຼອຍ, ທ້າວທອງລຸນ ນາມສະກຸນທອງຫຼອຍ, ນາມສະກຸນສີສຸຫຼອຍ. ນີ້ລະພີ່ນ້ອງ ໂຈນພວກນີ້ນະ ມັນບິດເບືອນຄວາມຈິງ ມັນເຮັດແຕ່ແນວບໍ່ເຮັດ ບ້ານເມືອງຕົກທຸກໄດ້ຍາກ ປ່ອຍໃຫ້ລູກຫຼານເກີດມາ 14 15 ປີ ໃຫ້ພວກຈີນມາຈ້າງນອນນຳ ໄດ້ເງິນ 10,000 ພໍໄດ້ສັງກະສີມຸງຫຼັງຄາເຮືອນ ໄດ້ເງິນ 10,000 ບາດ ພໍໄດ້ຊື້ເຂົ້າຕົ້ມເຂົ້າໜົມ ແລ້ວຂາຍລູກໂຕເອງ. ໝາມັນກໍຍັງຮັກລູກມັນ. ຄົນໃນຊາດນະ ໃນເມື່ອຊາດຕົວເອງຕົກເປັນແບບນີ້ນະ ນາຍທອງລຸນບໍ່ສົນ, ຜູ້ນຳຂອງປະເທດບໍ່ສົນ, ລັດຖະບານບໍ່ໄດ້ຍິນ, ບໍ່ຮູ້ ບໍ່ເຫັນ ບໍ່ຈັກ. ນີ້ແຫຼະຄວາມຊົ່ວຄວາມເລວຂອງພວກຄອມມິວນິດລາວແດງ. ຂາຍຊາດເບິດ, ໜ້າດ້ານ, ໜ້າມຶນ, ໜ້າທົນ, ແລ້ວຍັງສາມາດຢາກຈະມາບັງອາດສົ່ງຄົນມາທຳລາຍຄົນລາວນອກ, ໃຫ້ບັກໝາຈິ້ງຈອກສອງສາມໂຕ ຫາກັດ, ຫາແຫ້ນ, ຫາແດກ, ຫາດັນ. ຂອບໃຈນຳນ້ອງກີ້ເດີ. ແຊັດກັນຫຼັງບ້ານມື້ຄືນນີ້ ຂອບໃຈນ້ອງກີ້, ນ້ອງປາດຖະໜາດີ ວ່າຢາກໃຫ້ຖືກຕ້ອງປອງດອງກັນ, ຢາກໃຫ້ຖືກຕ້ອງປອງດອງກັນເປັນແບບຢ່າງໃຫ້ລູກຫຼານວ່າຊັ້ນ. ກັບພວກໝາຈິ້ງຈອກ, ເພິ່ນຢາກໃຫ້ຂ້າພະເຈົ້າຢຸດເວົ້າພວກໝາຈິ້ງຈອກ ເພື່ອເປັນຕໍ່ແບບຢ່າງໃຫ້ລູກຫຼານ. ຄົງເປັນໄປໄດ້ຍາກເນາະ ນ້ອງກີ້, ຄົງເປັນໄປໄດ້ຍາກ. ຄົນທີ່ເອົາປັ້ນນ້ຳເປັນຕອນ, ຄົນທີ່ບິດເບືອນ, ຄົນທີ່ໃສ່ຄວາມຄົນອື່ນ, ຄົນທີ່ຫາເລື່ອງ, ຄົນທີ່ເສກສັນປັ້ນແຕ່ງເລື່ອງຂຶ້ນມາ, ແລ້ວເຮົາຈະຮັບຄົນພວກນີ້ໃຫ້ມັນແລ້ວໄປເສີຍໆນີ້ ຄືຊິຍາກເດ້. ແລະ ໃນໂລກນີ້ມັນເປັນແບບນີ້ໄດ້ນະ, ໝາຍຄວາມວ່າປ່ອຍໃຫ້ເຮັດໄດ້ທຸກສິ່ງທຸກຢ່າງ, ລະເມີດສິດກໍປ່ອຍ, ກະທຳຊົ່ວກໍປ່ອຍ, ໃສ່ຮ້າຍປ້າຍສີຄົນກໍປ່ອຍ, ບໍ່ຜິດບໍ່ແມ່ນ. ຄົງຈະເປັນໄປໄດ້ຍາກນະນ້ອງນະ, ອ້າຍຄົງຈະຮັບບໍ່ໄດ້ດອກ. ແນວບໍ່ມີກໍຫາເວົ້າໃສ່ໝູ່ນີ້ນະ, ເອົາທຸງຊ້າງສາມຫົວມາປົກຫົວງຳໄວ້ ແລ້ວເວົ້າເລື່ອງການເມືອງ, ແຕ່ທຳລາຍຄົນທີ່ຕໍ່ສູ້ທາງການເມືອງ. ຄົງຈະຮັບບໍ່ໄດ້ເດີນ້ອງເດີ. ບໍ່ແມ່ນອາມາເຕີເດີ, ບໍ່ແມ່ນເວົ້າຫຼິ້ນເວົ້າຫົວພໍສະໜຸກໃຈຊື່ໆນັ້ນນະ. ການຕໍ່ສູ້ນີ້ມັນຊີຣຽສເດີນ້ອງເດີ, ແລກມາດ້ວຍຊີວິດ, ເດີມພັນດ້ວຍຊີວິດ, ດ້ວຍກຽດສັກສີເປັນເດີມພັນ, ບໍ່ແມ່ນເລື່ອງງ່າຍເດີ. ຂໍເຕືອນສະຕິເດີ. ບອກວ່າຄວາມເປັນກາງ, ນ້ອງບໍ່ເຂົ້າຝ່າຍໃດ, ຜິດກໍບໍ່ເອົາ, ຖືກກໍບໍ່ເອົາ, ຂໍຢູ່ລະຫວ່າງກາງ. ຄັນຊັ້ນເຮົາຈະຕໍ່ສູ້ໄປທຳໄມ? ຕໍ່ສູ້ໄປເພື່ອອະໄລ? ຈະໄປເໜື່ອຍໃຫ້ມັນເໜື່ອຍທຳໄມ? ຖ້າໄມ່ຢາກໄດ້ຄວາມຍຸຕິທຳ, ໄມ່ຢາກໄດ້ຄວາມຖືກຕ້ອງ, ໄມ່ຢາກໄດ້ຄວາມຈິງ, ເຮົາຈະຕໍ່ສູ້ໄປທຳໄມ? ເຮົາຈະຢູ່ລະຫວ່າງກາງຕະຫຼອດເວລາ. ຖ້າໄມ່ຖືກຕ້ອງກໍບອກວ່າໄມ່ຖືກຕ້ອງ, ໄມ່ເຫັນດ້ວຍກໍໄມ່ເຫັນດ້ວຍ. ໄມ່ໃຊ່ວ່າໝູ່ຕົວເອງ, ເພື່ອນຕົວເອງ, ແລ້ວເກງອົກເກງໃຈ. ຖ້າໄປທຳຕໍ່ສູ້ຢ່າງນີ້, ມັນຈະຕໍ່ສູ້ໄປທຳໄມລະ? ນອນຢູ່ບ້ານໄມ່ດີກວ່າເຫຼືອ? ແມ່ນບໍ່ລະ? ຜິດກໍວ່າເປັນກາງ, ບໍ່ຜິດກໍວ່າເປັນກາງ, ຢູ່ລະຫວ່າງກາງ. ບໍ່ໄດ້ດອກນ້ອງ, ອ້າຍເຮັດບໍ່ໄດ້ເດີ, ຂໍໂທດເດີ, ຂໍບອກທາງອາກາດເລີຍ, ອ້າຍກໍໄດ້ຮັບບໍ່ໄດ້ເດັດຂາດ. ສິ່ງທີ່ບໍ່ມີຫາໃສ່, ອ້າຍກໍຮັບບໍ່ໄດ້ນ້ອງນະ, ຮັບບໍ່ໄດ້ໃດ໋. ໃສ່ຄວາມນີ້ກໍຮັບບໍ່ໄດ້ໃດ໋, ຫາເລື່ອງນີ້ກໍຮັບບໍ່ໄດ້ໃດ໋. ຄົນມັນມີກຽດສັກສີ, ມັນມີກົດໝາຍບ້ານເມືອງ, ມັນມີຄວາມຍຸຕິທຳ, ມັນມີສິດທິເສລີພາບ, ມັນມີຫຼັກການ, ມັນມີກົດເກນ, ມັນມີກົດໝາຍ, ໄມ່ໃຊ່ຈະຢາກພູດອະໄລກໍພູດ, ຢາກທຳອະໄລກໍທຳ. ຄົນປະເພດນີ້ຮັບໄມ່ໄດ້. ອ້າຍຍອມຮັບບໍ່ໄດ້ເດີ. ຈີ່ແກງປາຍ່າງ ອ້າຍຝາກໄປໃຫ້ນ້ອງທາງອາກາດເລີຍ ໃຫ້ທັງໂລກນີ້ໄດ້ຮູ້ຄວາມຄິດຂອງນ້ອງ. ແມ່ນ ນ້ອງເຈດຕະນາດີ ນ້ອງເຈດຕະນາດີບໍ່ໄດ້ຜິດ ແຕ່ເຂົານັ້ນເຈດຕະນາດີໄໝລະ? ແລ້ວລາວຈະຕໍ່ສູ້ເພື່ອຫາຄວາມເປັນທຳໄປທຳໄມລະ? ຄົນໄມ່ໄດ້ຮູ້ຈັກກັນ ໄມ່ໄດ້ຮ່ວມສຸກຮ່ວມທຸກກັນ ແລ້ວຫາເລື່ອງໃສ່ເຂົາ ແລ້ວໄປຍົກຍໍປໍປັ້ນຄົນທີ່ທຳລາຍ ຄົນທີ່ຂົ່ມຂູ່ ຄົນທີ່ຢຽບຢາມ ຄົນທີ່ໃສ່ຮ້າຍ. ໄປຍົກຍໍປໍປັ້ນຄົນນັ້ນ ເພິ່ນວ່າເປັນຄົນດີ. ເຫັນຂີ້ເປັນອາຫານນະ ເຫັນເນື້ອດີເປັນເນື້ອຮ້າຍ ຈະຮັບໄດ້ໄໝລະ? ເຫັນຜິດເປັນຖືກ ເຫັນກົງຈັກເປັນດອກບົວ ເຫັນໂຈນຜູ້ຮ້າຍເປັນຄົນດີ ເຫັນຄົນດີໃສ່ຮ້າຍວ່າເປັນຄົນເລວ ຮັບໄດ້ໄໝລະ? ດັ່ງນັ້ນເປັນໄປບໍ່ໄດ້ດອກນ້ອງ ນ້ອງຈີ້. ຖ້າເຈົ້າຢາກຕໍ່ສູ້ເພື່ອຄວາມຍຸຕິທຳ ເຈົ້າກໍຕ້ອງໄຟເພື່ອຄວາມຍຸຕິທຳ ຈະຕ້ອງເອົາຄວາມຈິງນ້ອງຈີ້. ຄັນນ້ອງບໍ່ກ້າເອົາຄວາມຈິງ ບໍ່ກ້າເອົາຄວາມຖືກຕ້ອງຫັ້ນນະ ແມ້ແຕ່ເພື່ອນຂອງຕົວເອງທີ່ທຳຄວາມຜິດກໍຕ້ອງກ້າບອກນະ. ອັນນີ້ໄມ່ໃຊ່ເພື່ອນເລີຍ ແຄ່ຄົນຮູ້ຈັກກັນໃນເນັດ ຄົນຮູ້ຈັກ ເຮົາໄປຮູ້ໃຈເຂົາ. ສະບາຍດີປາຢູນ. ແຄ່ຄົນເປັນຝ່າຍດຽວກັນ ເຄີຍທຳງານຮ່ວມກັນ ແລ້ວເຂົາກະທຳສິ່ງບໍ່ຖືກຕ້ອງ ເຮົາກໍຈະບອກເຂົາຊິ ເຂົາລະເມີດສິດແລ້ວນະ. ຮັລໂຫຼ. ໂອ້ ປາກອາດຊິດັງເດີ. ໂອເຄ ກຳລັງເວົ້າຢູ່. ເພິ່ນຜິດ ໂທພາດ ໂທຜິດ. ດັ່ງນັ້ນແຫຼະພີ່ນ້ອງ ມັນຈະຍອມຮັບໄດ້ບໍ່ລະ? ເຈົ້າຕໍ່ສູ້ເພື່ອຄວາມຍຸຕິທຳ ໃນເມື່ອມັນລະເມີດຄວາມຍຸຕິທຳ ເຈົ້າກໍກ້າພູດເປີດວ່າໄມ່ຖືກແລ້ວ. ກໍບອກວ່າມັນບໍ່ຖືກ. ເຈົ້າຕ້ອງກ້າບອກເພື່ອນຂອງເຈົ້າຊິ ກ້າເຕືອນເຂົາຊິ. ນີ້ ໄມ່ໃຊ່ຈະບອກລຸຍໄປ ແລະ ລະວັງຢູ່ລະຫວ່າງກາງ ມັນກາງບໍ່ໄດ້ດອກ. ເຈົ້າຊິລະຫວ່າງຂ້ອຍຄົນກາງນະບໍ່ໄດ້ດອກ. ຂະໜາດສານນະ ເຂົາຮຽນກົດໝາຍມາຈາກກີ່ເຫຼັ້ມ ເຂົາຮູ້ຈັກກົດໝາຍລະຫວ່າງປະເທດ ລະຫວ່າງຄົນ ລະຫວ່າງການປົກຄອງ ເຂົາຍັງຢູ່ກາງໄມ່ໄດ້. ເຂົາກໍຕ້ອງມີຟັນທົງລົງໄປຜິດຫຼືຖືກ ໃຊ່ໄໝ? ແມ່ນບໍ່ພີ່ນ້ອງ? ມັນຕ້ອງຮູ້ຈັກວ່າຜິດຫຼືຖືກ. ຖ້າເຈົ້າໄປເປັນນັກຕໍ່ສູ້ ເຈົ້າໄມ່ຮູ້ຈັກກົດໝາຍ ໄມ່ຮູ້ຈັກຄວາມຖືກຕ້ອງ ເຈົ້າໄມ່ມີທີ່ຢືນ ຢູ່ລະຫວ່າງສອງແຄມ ແປວ່າອະໄລເນຍ? ມັນເປັນໄປບໍ່ໄດ້ເດ້. ຄົນທີ່ບໍ່ຈັກຜິດຈັກຖືກບໍ່ໄດ້ນ້ອງ. ອ້າຍກໍຂໍສອນມວຍຈັກໜ້ອຍເດີນ້ອງຊາຍເດີ. ບໍ່ແມ່ນ ໂອ້ຍ ເຈົ້າຂຶ້ນມາໄດ້ເວົ້າບອກວ່າ ອ້າວ ມາຕໍ່ສູ້ເດີ ມາຕໍ່ສູ້ເດີ. ຜູ້ໃດກໍເປັນຄົນລາວເບິດ ຂ້ອຍນີ້ຢູ່ລະຫວ່າງກາງເດີ. ມັນເປັນໄປບໍ່ໄດ້ເດ້. ມັນເປັນໄປບໍ່ໄດ້. ອັນຖືກກໍວ່າຖືກ ອັນຜິດກໍວ່າຜິດ ຄືລຸງສຸນທະລານີ້ນະ. ຄັນເຮົາຜິດ ຄັນລຸງສຸນທະລາຜິດ ຍໍມືໄຫວ້ໂລດ. ຂໍໂທດເດີນ້ອງເດີ ຂໍໂທດເດີອ້າຍເດີ ຂໍໂທດເດີລຸງເດີ ຜິດພາດໄປແລ້ວ. ຂໍຮັບສາລະພາບວ່າຜິດໄປແລ້ວຕໍ່ໜ້າສາທາລະນະ. ມັນເວົ້າຜິດໄປແລ້ວ ຂໍໂທດ. ອັນນັ້ນຈະອະໄພໄດ້. ກະດັ່ງຫຼານຊາຍມື້ວານນີ້ ສິດທິເດດ ເພັດສັງຫານ ເວົ້າ ຂໍໂທດເດີ ສິ່ງທີ່ໄດ້ລ່ວງເກີນລຸງຜ່ານມາ. ແໝ ຄຳນີ້ນະ ສວຍຫຼູ ອອກໄດ້ຢ່າງງາມ ລຸງກໍອະໄພທັນທີເລີຍ. ສິດທິເດດເຂົາກໍຢຸດທັນທີ ທີ່ດ່າ ທີ່ຂຽນໃສ່ຮ້າຍປ້າຍສີ ທີ່ໂຈມຕີ. ອັນນັ້ນແຫຼະຄືຄວາມຖືກຕ້ອງ ອັນນັ້ນແຫຼະຄືຄວາມເປັນທຳ.